ཡ་ཇུ་ལེ་ཚང་མ་ལ། ཡང་ལན་ཅིག་ངའི་བི་ཌིའོ་གཟིགས་མཁན་ལྷན་རྒྱས་ལ་ཇུ་ཞུས་ཏེ། ང་ཏང་བི་ཌིའོ་ཆུང་ཅིག་བཅོ་ཡིན་ཡ་ལེ། དེ་རིང་ཁེ་ཏེ་ན་ང་ཡ་ཁེ་ཏེ་ན་སྟོག་གི་སངས་རྒྱས་སི་ཀ་མཇལ་ལ་ཡོངས་ཏེ་ཡིན་ཡ་ལེ། དགོན་པ་ནང་སངས་རྒྱས་ལ་མཇལ་ལ་ཡོངས་ཏེ་ཡིན། དེ་ནས་ཟུག་ཅོས་པ་ང་ཏང་དག་ས་མཇལ་ཅེས་ནོག། དེ་ནས་ང་ཏང་ལོ་གསར་སྲུབ་ལ་ཡ་ལེ་ཚེས་པ་1་ག་དེ་ནས་ང་ཏང་སངས་རྒྱས་སི་ཀ་ཡོངས་ཏེ་ཡིན་ཡ་ལེ་མཇལ་ལ་ལ། དེ་ནས་ང་ཏང་གནམ་འཁོར་ཏོག་ཡ་ལེ། ད་མ་ནེ་ཧྲན་ཏེ་འཁོར་ཏེ་འདུག་ཡ་ལེ། ཁ་ཏང་ཅེས་ཙོགས་ཤིག་འདུག། དེ་ནས་མི་མང་ཚང་མ་གུ་རི་སི་ཞུ་ཡ་བཞུགས་ཅེས་ཇ་ག་ལྡེ་མོ་ཅོས་ཏེ་འདུག་ཡ་ལེ། ངའི་སྟོག་ག་དག་ས་ཨི་ཀ་སི་ཞུ་བྲལ་ཅེས། དེ་ནས་ཀ་ནས་ངའི་སངས་རྒྱས་ཡ་ལེ་གཟིགས་སེ་ལེ། དེ་ནས་ངའི་སྟོག་ཡུལ་བོ་ཡ་ཞང་ཇུ། ཡ་ཇུ་ལོ་གསར་ལ་བཀྲ་ཤིས་བདེ་ལེགས། ཡ་ཇུ་ལེ། དེ་ནས་ང་ཡ་ཞང་ལ་མཆོད་མེ་ཕུལ་ལ་བཞུགས་ཏེ་འདུག་ཡ་ལེ། དེ་ནས་ཞང་ལ་ལོ་གསར་ལ་བཀྲ་ཤིས་བདེ་ལེགས་ཟེར་སྤིན་ལེ། དེ་ནས་ང་ཡ་དེ་ནས་གཟིགས་སེ་ལེ་མཇལ་མཁན་མཇལ་མི་སྐྱོད་དེ་འདུག་ཡ་ལེ། ཁོང་གསུམ་མི་ཀ་ནས་སྟོག་གི་སངས་རྒྱས་ལ་མཇལ་ལ་སྐྱོད་མཁན་མང་པོ་ཞིག་ད་སྔ་མོ་སྐྱོད་ཀྱག་ཡ་ལེ། སྔ་མོ་མང་པོ་ཞིག་མི་མང་མང་པོ་ཞིག་སྐྱོད་ཀྱག་ཟེར་ན། དེ་དག་ས་ཉུང་ཅི་མ་ནེ་མི་རུག་ཡ་ལེ། དེ་ནས་ཁོང་ཐུགས་ཁྲེལ་ཏེ་འདུག་ཡ་ལེ། ཀེབ་ཀ་བ་ཟ་འདུག་ཟེར་ན། ཡ་ཇུ་ལེ། ཀེབ་ཀ་བ་ཟ་འདུག་ཡ་ལེ། དེ་ནས་ཁོང་སྐུ་མདུན་ཁྲེལ་ཏེ་འདུག་ཡ་ལེ། ཡ་ཇུ་ལེ། ཡ་ཇུ་ལེ་ནོ་ནོ་སྐྱོད་ནི། ཡ་ཇུ་ལེ་ནོ་ནོ་ཇུ་ལེ། ཡ་ཇུ་ལེ་ཇུ། དེ་ནས་སངས་རྒྱས་སི་ཀ་ཡོངས་པ་ཡ་ལེ་ཀེ་ཧྥེ་ཡོད་ཀྱག་ཡ་ལེ། དག་ས་བན་ནི་ནོག་ཡ་ལེ། ཀེ་ཧྥེ་བོ་ཁེ་ཏེ་ནང་བན་ནི་ནོག། དེ་ནས་ཀ་ནས་ཡོད་ཀྱག་ཡ་ལེ། དེ་ཡང་ཚང་མ་གཟིགས་ས་ཟ་དེ་ལེ། དེ་ནས་ཀ་ནས་ཀུ་ལིག་ཅིག་ཙེ་འདུག་ཡ་ལེ་ནང་ཀོ། ཡ་ལ་མ་སྐྱིད་པོ་ཞིག་ལྡེ་མིག་ཡོད་ཀྱག་ཡ་ལེ་ཀ། ངས་ཚང་མ་གཟིགས་ས་ཟ། དེ་ནས་ངའི་སྟོག་གི་བེག་སའིཌ་པོ་ནོག་ཡ་ལེ། སངས་རྒྱས་སི་རྒྱབ་བི་སའིཌ་པོ་ནོག། དེ་ནས་ངའི་མཁར་རི་ཀ་ནས་མཁར་མཇལ་འདུག་ཡ་ལེ། ས་ཅན་གྱི་ངའི་སྟོག་གི་མཁར་རི་ནོག་ཡ་ལེ། ངས་ཚང་མ་མཇལ་ཏེ་ཡོད་དོ། མེག་ཟིམ་བེག་ཟིམ་ཚང་མ། དེ་ནས་གཟིགས་ས་ཟ་དེ་ཡ་ལེ་ཀ་ནས། ཏོག་ཤེལ་བདེ་མོ་མཐོང་འདུག་ཡ་ལེ་ཇ་ག་བོ་ཁེ་ཏེ་ནང་། དེ་ནས་ངའི་སྟོག་པ་ཚང་མའི་ཁང་པ་གུན་ཡ་ལེ། ལྡེ་མིག་ཡོད་ཀྱག་ཡ་ལེ་སྟོག་པ་ཚང་མའི་ཁང་པ་གུན། དེ་ནས་རོཌ། དེ་ནས་ནོག་ཡ་ལེ་ལོ་སྐྱོང་། ཡིན་ན་ལོ་སྐྱོང་ཕུལ་ཅེས་ནོག། དེ་ནས་ང་ཏང་སྟོག་གི་སངས་རྒྱས་ཡ་ལེ། ཡིན་ཟུག་ཅོས་པ་སངས་རྒྱས་མཇལ་ལ་ཟ་དེ་ཡ་ལེ་ངས་ཚང་མ། སྟོག་གི་སངས་རྒྱས་ཡ་ལེ། དེ་ནས་ང་ཡ་མཇལ་ལ་ཆེན་ཡ་ལེ་ནང་ཀོ་དག་ས། དེ་ནས་ཀ་ནས་མཎྜལ་ཡ་ལེ། དེ་ནས་ཁོང་གཉིས་ཀ་ཕོ་ཊོ་རྒྱབ་པ་ཟ་འདུག་ཡ་ལེ། ཇུ་ལེ་ཅོ་ཅོ། ཀ་ནས་སྐྱོད་དེན་ལེ། ཅོ་ཅོ་ཀ་ནས་བཞུགས་དེན་ལེ། ཡ་ལེ། ཤར་ཕྱོགས་ནས་ལེ། ཤར་ཕྱོགས་ནས་ལེ། ཀ་ས་མཚན་ལ་ཅི་ཞུ་ཅི་ལེ། མཚན་ལ་ཡ་ལེ། ཡ་ལེ། ཉི་མ་ལེ། མཚན་ལ་ཉི་མ་ཀ་ས་ཇུ་ཅོ་ཅོ་མཚན་བོ་མ་ལྡེ་མིག་རག་ལེ་ཡ་ལེ། དེ་ནས་མཎྜལ་ལ་ཡ་ལེ་མཎྜལ་ལ་མཇལ་ལ་ཟ། ཕྱག་འཚལ་ལོ། དེ་ནས་ང་ཡ་སངས་རྒྱས་སི་ནང་ཀོ་ཡོངས་ཏེ་ཡ་ལེ་འདུ་ཁང་། འདུ་ཁང་ཡོངས་ཏེ་ངས་ཚང་མ་འདུ་ཁང་མཇལ་ལ་ཟ་དེ་ཡ་ལེ། ཚར་ཚར་ཚར་ལ་འདུ་ཁང་མཇལ་ལ་ཟ། ཕྱག་འཚལ་ལོ། ཡིན་ལ་ཡིན་ན་ཕ་གི་ཕྱག་འཚལ་ལོ། ག་རེ་ཚིག་ཞིག་ལོངས་སེ་མཎྜལ་ཡ་ལེ། ཕྱག་འཚལ། དེ་ནས་འདུ་ཁང་ནང་ཁུག་གི་ནོག་ཡ་ལེ། འདུ་ཁང་ནང་ཁུག་མཇལ་ལ་ཟ་ཅིག་ངེད་ཅག་ཚང་མ། ཧ། ཕྱག་འཚལ་ལོ། ཏེ་ནེ་འདུ་ཁང་ནང་ཁུག་ཨིན་ནོག་ཡ་ལེ། འདུ་ཁང་ནང་ཁུག་ངེ་ཚང་མ་མཇལ་ལ་མཛད། ཏེ་ནེ་སངས་རྒྱས་མཇལ་ཏེ་ཡ་ལེ་ནང་ཁུག་མཇལ་ཏེ་ཡོངས་པིན། ཏེ་ནེ་ཕི་ལོག་པོ་ནེ་ཙེག་ཞིག་བི་ཌིའོ་ཅན་སམ་ཡ་ལེ། ཏེ་ནེ་སྟོག་གངས་རི་ཡ་ལེ། སྟོག་གངས་རི་ཁེ་ཏེ་ནང་། ཏེ་ནེ་ངའི་སྟོག་པ་ཚང་མའི་ཁང་པ་གུན་ཡ་ལེ། གཟིགས་ས་མཛད་ཡ་ལེ། ཏེ་ནེ་འོ་ཆོ་ཕར་ཀ་ནེ་ངའི་ཁང་པ་ཡོད་ཡ་ལེ་དག་ས། འོ་ཆོ་སེར་ལ་འོ་སེན་དགོན་པ་སེར་ལ། ཏེ་ནེ་འོ་ཆོ་ཕར་ཀ་ནེ་ངའི་ག་རི་ཡོད། ཏེ་ནེ་དེ་རིང་བི་ཌིའོ་ཆུང་ཅིག་ཡ་ལེ་ངའི་ཚང་མ་ཀོག་ཤིག་ཚོར་ཡ་ལེ། བི་ཌིའོ་ལྟད་མོ་ཚོར་ན་ལའིཀ་ཤེར་སབ་སི་ཀ་རའིབ་རིག་མཛད་ཡ་ལེ། ཏེ་ནེ་ལ་དྭགས་ཡོངས་སི་མི་མང་ཚང་མ་ལ་ལོ་གསར་ལ་བཀྲ་ཤིས་བདེ་ལེགས། ཧེ་པི་ལོ་གསར་ཡ་ལེ། ཏེ་ནེ་ཚང་མ་ལ་ཇུ་ལེ། ཏེ་ནེ་གཟིགས་སེ་ལེ་མཇལ་མཁན་མཇལ་མི། མཇལ་མི་སྐྱོད་དེ་འདུག་ཡ་ལེ་ཁོང་གསུམ་མི་ཀ་ནེ། སྟོག་གི་སངས་རྒྱས་ལ་མཇལ་ལ་སྐྱོད་མཁན་མང་པོ་ཞིག་ད། སྔ་མོ་སྐྱོད་ཀྱག་ཡ་ལེ་སྔ་མོ་མང་པོ་ཞིག་མི་མང་མང་པོ་ཞིག་སྐྱོད་ཀྱག་ཟེར་ན། ཏེ་དག་ས་ཉུན་ཅི་མ་ནེ་མི་རུག་ཡ་ལེ། ཏེ་ནེ་ཁོང་ཐུགས་ཁྲེལ་ཏེ་འདུག་འདུག་ཡ་ལེ། ཀེབ་ཀ་བ་ཟ་འདུག་ཟེར་ན། ཡ་ཇུ་ལེ། ཀེབ་ཀ་བ་ཟ་འདུག་ཡ་ལེ། ཏེ་ནེ་ཁོང་སྐུ་མདུན་ཁྲེལ་ཏེ་འདུག་འདུག་ཡ་ལེ། ཡ་ཇུ་ལེ། ཡ་ཇུ་ལེ་ནོ་ནོ་སྐྱོད་ནི། ཡ་ཇུ་ལེ་ནོ་ནོ་ཇུ་ལེ། ཡ་ཇུ་ལེ་ཇུ། ཏེ་ནེ་སངས་རྒྱས་སི་ཀ་ཡོངས་པ་ཡ་ལེ་ཀེ་ཧྥེ་ཡོད་ཀྱག་ཡ་ལེ། དག་ས་བན་ནི་ནོག་ཡ་ལེ། ཀེ་ཧྥེ་བོ་ཁེ་ཏེ་ནང་བན་ནི་ནོག་ཏེ་ནེ་ཁེ་ནེ་ཡོད་ཀྱག་ཡ་ལེ། ཏེ་ངས་ཚང་མ་གཟིགས་ས་མཛད་དེ་ལེ། ཏེ་ནེ་ཁེ་ནེ་ཀུ་ལིག་ཅིག་ཙེ་འདུག་ཡ་ལེ་ནང་ཁུ། ཡ་ལ་མ་སྐྱིད་པོ་ཞིག་ལྡེ་མིག་ཡོད་ཀྱག་ཡ་ལེ་ཀ། ངས་ཚང་མ་གཟིགས་ས་མཛད། ཏེ་ནེ་ངའི་སྟོག་གི་བེག་སའིཌ་པོ་ནོག་ཡ་ལེ། སངས་རྒྱས་སི་རྒྱབ་བི་སའིཌ་པོ་ནོག་ཏེ་ནེ་ངའི་མཁར་རི་ཀ་ནེ་མཁར་མཇལ་འདུག་ཡ་ལེ། ས་ཅན་ཅིག་ངའི་སྟོག་གི་མཁར་རི་ནོག་ཡ་ལེ། ངས་ཚང་མ་མཇལ་ཏེ་ཡོད་དོ། མེག་ཟིམ་བེག་ཟིམ་ཚང་མ། ཏེ་ནེ་གཟིགས་ས་མཛད་ཡ་ལེ་ཀ་ནེ། ཏོག་ཤེལ་བདེ་མོ་མཐོང་འདུག་ཡ་ལེ་ཇ་ག་བོ་ཁེ་ཏེ་ནང་། ཏེ་ནེ་ངའི་སྟོག་པ་ཚང་མའི་ཁང་པ་གུན་ཡ་ལེ། ཏེ་མི་གི་ཀྱག་ཡ་ལེ་སྟོག་པ་ཚང་མའི་ཁང་པ་གུན། ཏེ་ནེ་རོཌ། ཏེ་ནེ་ནོག་ཡ་ལེ་ལོ་སྐྱོང་། ཨིན་ན་ལོ་སྐྱོང་ཕུལ་ཅེས་ནོག་ཏེ་ནེ་ང་ཏང་སྟོག་གི་སངས་རྒྱས་ཡ་ལེ། ཨིན་ཟུག་ཅོས་པ་སངས་རྒྱས་མཇལ་ལ་མཛད་ཡ་ལེ་ངས་ཚང་མ། སྟོག་གི་སངས་རྒྱས་ཡ་ལེ། ཏེ་ནེ་ང་ཡ་མཇལ་ལ་ཆེན་ཡ་ལེ་ནང་ཁུ་དག་ས། ཏེ་ནེ་ཁེ་ནེ་མན་ཌལ་ཡ་ལེ། ཏེ་ནེ་ཁོང་ནི་ཀ་ཕོ་ཊོ་རྒྱབ་པ་ཟ་འདུག་ཡ་ལེ། ཇུ་ལེ་ཅོ་ཅོ། ཀ་ནེ་སྐྱོད་དེན་ལེ། ཅོ་ཅོ་ཀ་ནེ་བཞུགས་ཏེན་ལེ། ཡ་ལེ། ཤར་ཕྱོགས་ནེ་ལེ། ཤར་ཕྱོགས་ནེ་ལེ། ཀ་ས་མཚན་ལ་ཅི་ཞུ་ཅི་ལེ། མཚན་ལ་ཡ་ལེ། ཡ་ལེ། ཉི་མ་ལེ། མཚན་ལ་ཉི་མ་ཀ་ས་ཇུ་ཅོ་ཅོ་མཚན་བོ་མ་ལྡེ་མིག་རག་ལེ་ཡ་ལེ། ཏེ་ནེ་མན་ཌལ་ལ་ཡ་ལེ་མན་ཌལ་ལ་མཇལ་ལ་མཛད། ཕྱག་འཚལ་ལོ། ཏེ་ནེ་ང་ཡ་སངས་རྒྱས་སི་ནང་ཁུ་ཡོངས་ཏེ་ཡ་ལེ་འདུ་ཁང་། འདུ་ཁང་ཡོངས་ཏེ་ངས་ཚང་མ་འདུ་ཁང་མཇལ་ལ་མཛད་ཡ་ལེ། ཚར་ཚར་ཚར་ལ་འདུ་ཁང་མཇལ་ལ་མཛད། ཕྱག་འཚལ་ལོ། ཡ་ལ་ཡ་ན་ཕ་གི་ཕྱག་འཚལ་ལོ། རེ་ཚིག་ཅི་ལོང་སེ་མཎྜལ་ཡ་ལེ། ཕྱག་འཚལ། ཏེ་ནེ་འདུ་ཁང་ནང་ཁུག་གི་ནོག་ཡ་ལེ། འདུ་ཁང་ནང་ཁུག་མཇལ་ལ་མཛད་ཅིག་ཉེ་ཞ་ཚང་མ། ཧ། ཕྱག་འཚལ་ལོ། ཏེ་ནེ་འདུ་ཁང་ནང་ཁུག་གི་ནོག་ཡ་ལེ། འདུ་ཁང་ནང་ཁུག་ཉེ་ཞ་ཚང་མ་མཇལ་ལ་མཛད། ཏེ་ནེ་སངས་རྒྱས་མཇལ་ཏེ་ཡ་ལེ་ནང་ཁུག་མཇལ་ཏེ་ཡོངས་པིན། ཏེ་ནེ་ཕི་ལོག་པོ་ནེ་ཙེག་ཞིག་བི་ཌིའོ་ཅན་སམ་ཡ་ལེ། ཏེ་ནེ་སྟོག་གངས་རི་ཡ་ལེ། སྟོག་གངས་རི་ཁེ་ཏེ་ནང་། ཏེ་ནེ་ངའི་སྟོག་པ་ཚང་མའི་ཁང་པ་གུན་ཡ་ལེ། གཟིགས་ས་མཛད་ཡ་ལེ། ཏེ་ནེ་འོ་ཆོ་ཕར་ཀ་ནེ་ངའི་ཁང་པ་ཡོད་ཡ་ལེ་དག་ས། འོ་ཆོ་སེར་ལ་འོ་སེན་དགོན་པ་སེར་ལ། ཏེ་ནེ་འོ་ཆོ་ཕར་ཀ་ནེ་ངའི་ག་རི་ཡོད། ཏེ་ནེ་དེ་རིང་བི་ཌིའོ་ཆུང་ཅིག་ཡ་ལེ་ངའི་ཚང་མ་ཀོག་ཤི་ཚོར་ཡ་ལེ། བི་ཌིའོ་ལྡེ་མོ་ཚོར་ན་ལའིཀ་ཤེར་སབ་སི་ཀ་རའིབ་རིགས་མཛད་ཡ་ལེ། ཏེ་ནེ་ལ་དྭགས་ཡོངས་སེ་མི་མང་ཚང་མ་ལ་ལོ་གསར་ལ་བཀྲ་ཤིས་བདེ་ལེགས། ཧེ་པི་ལོ་གསར་ཡ་ལེ། ཏེ་ནེ་ཚང་མ་ལ་ཇུ་ལེ།